ບາງບ່ອນເຂົາກະຊິເອົາທັງລູກ ຫຼືວ່າເຂົາຊິຖືທູບແບບນີ້ທຸກຄົນ ທູບໃຫຍ່ໆແບບນີ້ນະ. ແລ້ວ ໂອ້ ແຫ່ເຈົ້າ ສົ່ງເຈົ້າ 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 ພາສາໄທ ໂອ້ຍ ແບບນີ້ເລີຍທຸກຄົນເອີຍ. ຄືມື້ນີ້ມື້ສຸດທ້າຍນະ ມື້ສົ່ງເຈົ້າ. ໂອ້ ນີ້ຄືນາງສູບຢານະທຸກຄົນ. ໂອ້ ນ້ຳມົນ ໂອ້ ສາທຸ ໂອ້ ນ້ຳມົນ ນ້ຳມົນ ຄັກແລ້ວ. ຄືມີແຕ່ຊຸດຂາວນະທຸກຄົນ ກະຊິມີອີ່ຫຍັງນະ ອັນນີ້ເປັນຍາປູກະບໍ່ຮູ້ຄືກັນນະ ແຕ່ວ່າຝັງຊຳຈັງບໍ່ ຫຼືຈັ່ງໃດ ບໍ່ຮູ້ຄືກັນ. ຄັກແລ້ວ ແຕ່ລະປີກະຊິເປັນແນວນີ້ນະທຸກຄົນ ທຸກໆເດືອນ 10 ອອກພັນສາແລ້ວ ຄືຊິສົ່ງເຈົ້າ ແລ້ວກະແຫ່. ດັງແຮງສຽງ. ນະພີ່ ອີກຢ່າງໜຶ່ງອະໄລນະ ເໝືອນລອຍກະທົງປະອັນນີ້ນະ? ລອຍກະທົງນັ້ນແຫຼະ ເຂົາກໍເໝືອນໄປສົ່ງເຈົ້າ. ໂອ້ ສົ່ງເຈົ້າແລ້ວກໍເອົາກະທົງໄປລອຍ. ໂອ້ ເອົາ ໄມ່ໃຊ່ຕອນກາງຄືນເຫລອ? ລອຍຕອນນີ້ເລີຍເຫລອ? ອໍ ແລ້ວກໍຮັບແລ້ວກໍມາເຂົ້າເນາະ. ເສັດແລ້ວກໍກັບບ້ານເໝືອນເດີມ. ກໍເດີນມາທາງນີ້ເນາະ. ອໍ ເພາະວ່າເຂົາຕ້ອງເຂົ້າໄປໂຮງເຈນີ້. ໂອ້ ແບບນີ້ເລີຍທຸກຄົນ ໄປແຫ່ແບບວ່າໄປຮັບເຈົ້ານະທຸກຄົນ ແບບວ່າລັກສະນະບ້ານເຮົາຄືວ່າບຸນພະເວດນະທຸກຄົນ. ບຸນພະເວດກໍຄືແບບວ່າແຫ່ພະເວດໄປ ແລ້ວກະຄົບຮອບມື້ ກີ່ວັນນະພີ່? ໄມ່ ໄອ້ ຫຼັງຈາກອັນກິນເຈອະ ຕັ້ງແຕ່ ກິນພ່ງນີ້ອີກວັນໜຶ່ງ. ອໍ ແລ້ວກໍ 30 ອອກເລີຍ. ໂອ້ 30 ອອກເລີຍ. ລວມແລ້ວກໍກີ່ວັນນະ? 10 ວັນ. 10 ກວ່າວັນ. ໂອ້ ແລ້ວຕອນນີ້ຄົນກໍເລີ່ມຈາງແລ້ວນະທຸກຄົນ. ດຽວຕອນເພິ່ນແຫ່ມາ ຫຼືວ່າເພິ່ນແຫ່ກັບ ດຽວເຮົາຊິຖ່າຍໃຫ້ເບິ່ງອີກ. ຕອນນີ້ກໍຄືແບບວ່າລົດກູ້ໄພຍັງປະກົບເລີຍນະທຸກຄົນ. ມັນຊິມີລົດກູ້ໄພ ລົດພະຍາບານ ເຂົາໄປເສັ້ນອື່ນທີ່ວ່າ ແບບວ່າເພື່ອມີຄົນ ເຂົ້າແດ່ເດີທຸກຄົນເດີ ເພື່ອຊິບໍ່ໄດ້ພາດຄລິບຕໍ່ໄປ.